ສະບາຍດີ ມື້ນີ້ພວກເຮົາຈະມາສອນເອົາສັດລ້ຽງບູດຟລາຍ ຄືແມງວັນທີ່ມັນເປັນຫີນເນາະ. ກໍຄືຕອນນີ້ຢູ່ໃນໂລກ 16 ທັງສອງເລີຍ ກໍຄືຜູ້ຊ່ວຍເຮົາຊື່ວ່ານີ້ ແອດແທັກ ແອດແທັກ ຄົນນີ້ເລີຍ ຄົນນີ້ ແອດແທັກ. ໂດຍວິທີໄປເອົາກໍຄື ເຮົາຈະຕ້ອງມີທອງສາມກ້ອນ ແລ້ວກໍແນວເປີດສັດລ້ຽງໜຶ່ງອັນ ກໍຄືເກັບເອົາຢູ່ໃນເມືອງຫັ້ນແຫຼະ ແນວເປີດສັດລ້ຽງ. ຂໍຕັດຕໍ່ມາເລີຍ ເມື່ອກີ້ສັນຍານຕິດ ມັນຕິດໆຂັດໆ ຕິດໆຂັດໆ. ໄປໆ ເລັດໂກ. ໄມ່ຈຳເປັນຕ້ອງເສຍໃຈ ໄມ່ຕ້ອງພຳຕ້ອງເພື່ອ ມັນໄມ່ໃຊ່ເລື່ອງຂອງເທີ ທີ່ໃຄຈະເຈີອະໄລ. ໄປໆ ຮ້ອງຜິດໆຖືກໆແດ່ຈັກໜ້ອຍ. ກໍຄືເຮົາມາເອົາກໍຕ້ອງມາຖາມມັນກ່ອນ ແລ້ວກໍມັນກໍຈະບອກໃຫ້ໄປຊື້ທອງຢູ່ບ່ອນນັ້ນ ເອົານັ້ນເອົານີ້ ປະມານນີ້. ເຊິ່ງເຮົາກໍໄປເອົາມາຄົບແລ້ວ ກໍເລີຍມາຖາມມັນເລີຍ ມັນກໍຈະໄດ້ມາແບບປິງ ອັນນີ້ຫຍອກເລ່ນນີ້ເນາະ. ກໍຄືແບບຂອງສະກໍອບປຽນເລີຍໂຕນີ້ ເປັນສີເຫຼືອງຄືກັນ ຕີອອກທາດໄຟ ກໍຄືຕີອອກທາດໄຟຟ້າ ໄຟຟ້າ ລົງໆ ເວົ້າຜິດໆຖືກໆຢູ່. ຂໍຂອບໃຈເນາະ ທາງນີ້ ແອດແທັກ ແອດແທັກ ໂລກ 16 ຂໍຂອບໃຈຢ່າງຫຼາຍຢ່າງຍິ່ງ ແລ້ວກໍຂໍຂອບໃຈຜູ້ທີ່ຮັບຊົມຄລິບຂອງຂ້າພະເຈົ້າ. ເປັນຈັ່ງໃດກໍຝາກໄລ້ ຝາກແຊ ຝາກຕິດຕາມໄວ້ແດ່.